ଦେଖନ୍ତୁ ସେ ସୁରବାବୁ ତ ଜଣେ ଖୋଲା ଲୋକ, ଜଣେ ମେଳାପି ମିଷ୍ଟଭାଷୀ, ଜଣେ ବରିଷ୍ଠ ଅଭିଜ୍ଞ ଆଉ ରାଜନୀତିର ଯଦି ଭୀଷ୍ମ ପିତାମହ ବୋଲି କୁହାଯାଏ ସୁରବାବୁଙ୍କୁ ମୁଁ ମାନେ। କିନ୍ତୁ ମୁଁ ତାଙ୍କର ଯେଉଁ ଦୁଇ ପୁଅ ଅଛନ୍ତି, ତାଙ୍କର ଯିଏ ବଡ଼ ପୁଅ ଯିଏ ଅଛନ୍ତି ନିମାପଡ଼ା ପାଇଁ ଯିଏ ଦାବିଦାର ଅଛନ୍ତି, ତାଙ୍କର ଯେଉଁ ଗଣମାଧ୍ୟମର ବାଇଟ୍ ଗୁଡ଼ିକ ମୁଁ ଯେତେବେଳେ ଦେଖିଲି ବହୁତ ସୁନ୍ଦର ଭାବରେ ସେ ବହୁତ ଭଲ ଗୁଡ଼ିଏ କଥା କହିଛନ୍ତି, ମନର କଥା କହିଛନ୍ତି, ଯାହାକି ସୁରବାବୁଙ୍କର ପ୍ରତିଛବିଟା ତାଙ୍କ ସିଦ୍ଧାର୍ଥ ରାଉତରାୟଙ୍କ ପାଖରେ ଦେଖାଯାଉଛି। ସେ ନିଜେ ଯେଉଁଟା କହୁଛନ୍ତି ସ୍ପଷ୍ଟ କଥା କହିଲା ଭଳିଆ ଲୋକ, ସେ ଭଲ କଥା ସେ କହୁଛନ୍ତି। କିନ୍ତୁ ଯେଉଁ କଥା ଆପଣ କହୁଛନ୍ତି ରାଜନୀତିରେ ଦୁଇ ପୁଅ ରହିବା କଥା, ସେ ନିଜେ ବି ତାଙ୍କର ସେ ସିଦ୍ଧାର୍ଥ ବାବୁ ଯିଏ ସେ କହିସାରିଛନ୍ତି। ଯେଥିରେ ଶକୁନି ଜଣେ କିଏ ଅଛି, ସେ ତାଙ୍କ ଭିତରେ କିଏ ଗୋଟେ ବିଶୃଙ୍ଖଳା ସୃଷ୍ଟି କରିଛି, ସେଇଟା ଅଲଗା କଥା। କିନ୍ତୁ ସୁରବାବୁ ନିଜେ ସ୍ପଷ୍ଟ ଭାବରେ କହିଛନ୍ତି ଯେ ମୋର ଗୋଟେ ପୁଅ କଂଗ୍ରେସରୁ ଲଢ଼ୁଛି ଏବଂ ଆଉ ଗୋଟେ ପୁଅକୁ ଯେହେତୁ ଟିକେଟ୍ ଦିଆଯାଇଛି ସେ ଏବଂ ଅସନ୍ତୁଷ୍ଟ ନିଜେ ବି ଅଛନ୍ତି, କିନ୍ତୁ ଯେହେତୁ ଦଳୀୟ ହିସାବରେ ତାଙ୍କୁ ଟିକେଟ୍ ଦିଆସରିଛି, ସେ ପୁଅ ପାଇଁ ଯେତିକି କରିବା କଥା ସେ କରିବେ। ଯାହା ବି ହେଲେ ସେଠି ସୁରବାବୁଙ୍କର କଥା କ୍ଲିଅର୍ ଅଛି। କିନ୍ତୁ ଆଉ ଗୋଟେ କଥା ଏଠି କ୍ଲିଅର୍ ହୋଇପାରୁନାହିଁ। ବର୍ତ୍ତମାନ ସୁଦ୍ଧା କେନ୍ଦ୍ରାପଡ଼ା ରାଜନୀତିରେ ଦେଖିବେ ବିଜୟ ମହାପାତ୍ର ଯିଏକି ପୁରୁଣା ହେଭିୱେଟ୍ ନେତା ଜଣେ ଭାରତୀୟ ଜନତା ପାର୍ଟିର, ବା ପୂର୍ବରୁ ସେ ବିଜୁ ଜନତା ଦଳରେ ଥିଲେ ଏବଂ ପରବର୍ତ୍ତୀ ପର୍ଯ୍ୟାୟରେ ଭାରତୀୟ ଜନତା ପାର୍ଟିରେ ଯାଇ ଯୋଡ଼ି ହେଲେ, ଏବଂ ତାଙ୍କ ପୁଅ ଯିଏ ସେ ମଧ୍ୟ ଅରବିନ୍ଦ ମହାପାତ୍ର ଯିଏ ଟିକେଟ୍ ପାଇଛନ୍ତି ବିଜୁ ଜନତା ଦଳରୁ, ତାଙ୍କୁ ବର୍ତ୍ତମାନ ବିଜୟ ମହାପାତ୍ର ସମର୍ଥନ କରିବେ କି ବିରୋଧ କରିବେ କି କ'ଣ କରିବେ ସେ ବିଷୟ ବର୍ତ୍ତମାନ ସେ ସ୍ପଷ୍ଟ ଭାବରେ ମୁହଁ ଖୋଲିକି କହୁନାହାନ୍ତି। ଯେହେତୁ ମୋର କେନ୍ଦ୍ରାପଡ଼ାର ଅଞ୍ଚଳର କଥା এইটা স্পষ্ট হওয়া দরকার কি সে বর্তমান সুদ্ধা মধ্য বিজেপি ইস্তফা দেই নাহান্তি। তেণু ইয়ে রাজনীতি জিনিস হচ্ছে হব। পূর্বর দাম রাউতଙ୍କ বিষয়ে আপনার দেখতে স্বর্গত দাম রাউত সে বি বিজু জনতা দল ছাড়িকি বিজেপি মিশিলে এবং সে নিজে বি কে যে নবীন পট্টনায়ককে যা বি করছ কর, এ নবীন পট্টনায়ক খণ্ডে ভোট দেব না। কিন্তু পরবর্তী পর্যায়ে পুঁ সি পুଅর স্থায়িত্ব হও বা স্থিতিত্ব পাই হও চুপ রহিকি কোটি না কোটি সে পুঁ সমর্থন কলে। তো ଏ ଜିନିଷ ଆଜିକା ରାଜନୀତିରେ ଆପଣ ଦେଖିବାକୁ ପାଉଛନ୍ତି। ଆଠାରୁ ଆଉ ଅଧିକା ମୁଁ କହିବାଟା ଠିକ୍ ହେବ ନାହିଁ। ନାଇଁ ନାଇଁ, ସମ୍ବିଧାନ ଅଧିକାର ଦେବା କଥାଟା ଅଲଗା, ଏଠି ରାଜନୈତିକ ସ୍ୱାଧୀନତା କଥାଟା ଅଲଗା। ସମ୍ବିଧାନ ଏ ଅଧିକାର, ସମ୍ବିଧାନ ବି ଏତେ ଅଧିକାର ଦେଇଦେଇଛି ଯେ ପୁଅ ବାପକୁ ପଚାରିବନି କି ବାପ ପୁଅକୁ ପଚାରିବନି, ଇଏ ସମ୍ବିଧାନ ବି ଅଧିକାର ଦେଇଛି। କିନ୍ତୁ ସେ ଅଧିକାରକୁ ଅଧିକାର ହିସାବରେ ମୁଁ ମାନେ ନାହିଁ। କେଉଁଠି ନା କେଉଁଠି ଗୋଟେ ବାପ ପୁଅର ସମ୍ପର୍କ ନିଶ୍ଚିତ ଭାବରେ ବଞ୍ଚିକି ରହିଛି। ସେତିକି ନ ରହିଥିଲେ ସୁର ରାଉତରାୟଙ୍କ ବଡ଼ ପୁଅ ସୁର ରାଉତଙ୍କ କଥାକୁ ନେଇକରି ଏତେ ମନ ଦୁଃଖ କରିକି ମର୍ମାହତ ହୋଇକରି ଏ କଥା ସେ କହି ନଥାନ୍ତେ। ତେଣୁ ସେ ଜିନିଷକୁ ସମ୍ବିଧାନ ସହିତ ଯୋଡ଼ିବା ଭୁଲ ହେବ। କେଉଁଠି ନା କେଉଁଠି ଦଳୀୟ ହିସାବରେ ହେଉ ବା କୌଣସି ବ୍ୟକ୍ତିଗତ ସ୍ୱାର୍ଥରେ ହେଉ ବା କୌଣସି ଗୋଟେ ହିସାବରେ ହେଉ ସେଠି ସେ ଜିନିଷଟି ପରିଲକ୍ଷିତ ହୋଇଛି। କିନ୍ତୁ ଆକୁ କାହା ଉପରେ ଲଦି ଦେବାଟା ଠିକ୍ ହେବ ନାହିଁ। ନାଇଁ, ସେଠି ଲଢ଼େଇ ତ ନିଶ୍ଚିତ ଭାବରେ ବିଜୁ ଜନତା ଦଳ, ଭାରତୀୟ ଜନତା ପାର୍ଟି, କଂଗ୍ରେସ ଭିତରେ ହେବ କି ଆଉ କିଏ ସ୍ୱାଧୀନ ପ୍ରାର୍ଥୀ ରହିବେ। ଆପଣ ଦେଖିଥିବେ ନିକଟ ଭବିଷ୍ୟତରେ ଗୋଟେ ସେଠୁ ଆରମ୍ଭ ହୋଇଥିଲା ପଶ୍ଚିମ ଓଡ଼ିଶା ପୂର୍ବ ଓଡ଼ିଶା ନେଇକରି, ମାନେ ବିଭିନ୍ନ ପ୍ରକାର ପୁରା ଚାଲିଲା ଗୋଟେ ବର୍ଷାଧିକ କାଳ ଧରିକିରି ଗୋଟେ ଚର୍ଚ୍ଚା ଚାଲିଲା, ମାନେ ଭାରି ତିକ୍ତତା ସୃଷ୍ଟି ହେଲା ଭଳିଆ କଥା ମଧ୍ୟ ସେଠୁ ଆସିଲା ଏଠୁ ଗଲା। ବର୍ତ୍ତମାନ ଯେଉଁ ସେ ତିକ୍ତତା ଯେଉଁମାନେ ସୃଷ୍ଟି କରୁଥିଲେ ସେମାନଙ୍କୁ ଗୋଟେ ଚଟକଣା ବୋଧେ ବିଜୁ ଜନତା ଦଳ ଦେଇଛି। ଯଦି ସେମାନେ ପ୍ରକୃତରେ ସେ ଜିନିଷକୁ ଚାହୁଁଛନ୍ତି, ପ୍ରକୃତରେ ଉନ୍ନତି ଚାହୁଁଛନ୍ତି, ତାହେଲେ ସେ ଭୋଟ କାହାକୁ ଦେବେ? ଯେଉଁ କେନ୍ଦ୍ରାପଡ଼ା କଟକ କି କଟକର ଖାଲି ତ କଟକ ବୋଲେ କଟକ ନୁହେଁ, ସେ ଉପକୂଳଟାକୁ ସେ କଟକିଆ କହୁଥିଲେ ସେତେବେଳେ, ଯାହା ଯେତିକି ମୁଁ ଶୁଣିଛି। ବର୍ତ୍ତମାନ ଯାଜପୁରରୁ ବବି ଦାସ ଯାଇକରି ପ୍ରଣବ ପ୍ରକାଶ ଦାସ ଯାଇକରି ସେଠି ଛିଡ଼ା ହେଇଛନ୍ତି ସମ୍ବଲପୁରରେ। ତେଣୁ ତାଙ୍କୁ କୌଶଳ ଯେଉଁମାନେ ଦାବି କରୁଥିଲେ ସେମାନେ କେଉଁ ହିସାବରେ ସମ୍ମାନିତ କରିବେ କି ଭୋଟ ଦେବେ କି ତାଙ୍କର ଭିତିରିଆ ବୁଝାମଣା କରିବେ କି ଭୋଟ ସରିଗଲା ପର୍ଯ୍ୟନ୍ତ ଚୁପ୍ ରହିବେ, ପୁଣି ଆଉ ଥରେ କୌଶଳ ଦାବି ଉଠାଇବେ, ସେଇଟା ବର୍ତ୍ତମାନ ଦେଖିବାକୁ ବାକି ରହିଲା। ତେଣୁ ଏ ଜିନିଷ ଭିତରେ ରହିଛି, ନଚେତ୍ ତାଙ୍କର ସେଇଟା ରାଜନୀତିର କଥା। ରାଜନୀତି ଦଳରେ ଲଢ଼େଇ ତ ହେବ, କିଏ ହାରଜିତ ହେବ ସେଇଟା ପରବର୍ତ୍ତୀ ପର୍ଯ୍ୟାୟରେ କଥା। କିନ୍ତୁ ଏଇ ଯେଉଁ ତଥାକଥିତ ଲୋକମାନେ ବିଭାଜିତର କଥା କହୁଥିଲେ ସେମାନଙ୍କର ରୋଲ୍ଟା କେଉଁ ଦଳ କି କେଉଁ ଅଞ୍ଚଳ ପାଇଁ ରହୁଛି ସେଇଟାକୁ ଦେଖିବାର ଆବଶ୍ୟକତା ରହିଲା। କେନ୍ଦ୍ରାପଡ଼ା ଜିଲ୍ଲା ହେଉଛି ନାଁରେ ନଥିବା ଥିବା ଜିଲ୍ଲା ହେଉଛି କେନ୍ଦ୍ରାପଡ଼ା। ନାଁରେ ନଥିବା ମାନେ କ'ଣ? ମୋ ଜିଲ୍ଲାରେ କିଛି ନାହିଁ କିନ୍ତୁ ସମସ୍ତେ ଅଛନ୍ତି। କିଏ ଅଛନ୍ତି? ଶିଳ୍ପ ନାହିଁ କିନ୍ତୁ ଶିଳ୍ପର ମନ୍ତ୍ରୀ ଅଛନ୍ତି। ପାଣି ନାହିଁ କିନ୍ତୁ ପାଣିର ବନ୍ଦର ପାଇଁ ଦୁଇଟା ଜିଲ୍ଲା ଲେଖିବେ ଆପଣ ଲାଗିକିନା, ଗୋଟା ଜଗତସିଂହପୁର, ଗୋଟା ଭଦ୍ରକ, ମଝିରେ କେନ୍ଦ୍ରାପଡ଼ା। ଏପଟେ ଜଗତସିଂହପୁରରେ ଆପଣ ପାରାଦୀପ ପୋର୍ଟ, ଏପଟରେ ଭଦ୍ରକରେ ଗଲେ ଧାମରା ପୋର୍ଟ। କିନ୍ତୁ କେନ୍ଦ୍ରାପଡ଼ା ଜିଲ୍ଲାର 48 କିଲୋମିଟର ଲାଗିକିନା ବେଳାଭୂମି ରହିଲା, ସେଠି ଗୋଟେ ପୋର୍ଟ ହୋଇପାରିଲା ନାହିଁ। ଏବେ ଶୁଣିବାକୁ ମିଳୁଛି କ'ଣ ଗୋଟେ 4000 କୋଟି ଦେଇକରି କ'ଣ ଗୋଟେ ବନ୍ଦର ସେ କରିବେ। ଦେଖାଯାଉ, ସେ ଯଦି କରନ୍ତି ବି ଭଲ କଥା। ଶୁଣିବାକୁ ତ ମିଳିଛି, ଯାଉ ଆମ କର୍ଣ୍ଣ ପବିତ୍ର ହୋଇଗଲା, ସିଏ ଗୋଟେ କଥା ଗଲା। ଦ୍ୱିତୀୟ କଥା ଗଲା,
मेडिकलटे कर आईसीयू ना ट्राउमा सेंटर ना गोटे एक्सीडेंट हम सी खोजा जीव जाजपुर जिला को जीव ना कटक आसो ना भुवनेश्वर जी आउ अधिका बड़ हस्पिटाल ये गोटे कथा गला गोटे शिक्षा व्यवस्था आप गोटे यूनिवर्सिटी करें दुई रे गोटे एनसीसी से एनसीसी जो जिनसटी आवश्यकता पड़े केन्द्रापड़ा जिले में सबू आप बढ़ेले माने निर्वाचन मंडली की भांगिकी ये करेले पंचायत बढ़ेले आपणकर सबू जिनस जहाँ राजनैतिक स्तर में करवा कथा कले किंतु बर्तमान एनसीसी टाक आप केतरा सीट बढ़ई सारा केन्द्रापड़ा जिला ने ओडिशा रे केतरा सीट बढ़ेले एनसीसी ए जिनस को आप बढ़ेले कि नाई बढ़ेले नहीं केन्द्रापड़ा जिले में गोटे जो आईसीयू रो डिपार्टमेंट से आईसीयू ना इंजीनियरिंग कॉलेज कौन से इंजीनियरिंग कॉलेज केतरा अच्छी केतरा आप केतरा सीट अच्छी से विषय कहतु स्वास्थ्य गला शिक्षा गला गमनागमन आप आज देखिए एवं गोटे रिसेंटली गोटे खबर कागज देखुली ना कौन मंत्री जाकि उद्घाटन कर देखला से रोड भुसुली गला ये 15 दिन भीतर घटना तेणु कौ आउ देखिए बांग्लादेशी केन्द्रापड़ा को अधा कब्जा कर सारे कब्जा अधा कर सारे बर्तमान जदि आप देखिए कौटी उच्छेद हो कौन भी हो निर्दिष्ट गाँ गाँ भितर कौ दलीय कर्मी हिसाब से ताकू उच्छेद करा कि बांग्लादेशी होती आम भेणई केन्द्रापड़ा जिलार भेणई होती बांग्लादेशी 100% से लक्षाधिक भोट होची बांग्लादेशी आज आउ गोटे सफा कथा हो केन्द्रापड़ा जिला को गोटे एड़ बड़ भितर कनिका गोटे गोटे अभयारण्य अच्छी गोटे बस चल पारे से गोटे बस गला से बस जाइए एपर्त सी गोटे कथा गला जदि आपण केन्द्रापड़ार भित्तिभूमिर इनफ्रास्ट्रक्चर कथा देखिए हाँ हो पारे पुलाए पकुड़ी पकोड़ा पाउरुटी पापड़ मुड़ुकी ये फैक्ट्री पुलाई अच्छी ये फैक्ट्री जदि आसूची आमर कल कारखाना बाबद ताले से आमर किसी असुविधा ना आमर आउरी कौन ना अच्छी आमर जितक भाई भौणी आमर भाई मैंने अच्छा भौणी मैंने अच्छा सब आम केन्द्रापड़ा शिक्षित लोक मैंने युवक मैंने अच्छे मुझे थे मुझे बाद पड़नी मुझे फरेन जाइल थे कम करने आमर अधारू अधेक भाई मैंने बाहर जाकि कम करोटिकी आम केन्द्रापड़ा जिले में गोटे रक्त भंडार जोटार आवश्यकता रही जदि केन्द्रापड़ा मुख्य जिलार देखिए मुख्य जिला चिकित्सालय ता पाखु रक्त भंडारटा 8 किलोमीटर कि 9 किलोमीटर सी मेडिकल जीव सेठी थरे लिखे पुणी आसो सी रक्त भंडार को रक्त भंडार नब पुणी थे जीव से मेडिकल को कि सबू तो उठीगला से रक्त भंडारटा से उठे नहीं गले कौन तुम गाड़ी खर्च अधिका पड़ूला गला जदि रक्त भंडारटा कल नहीं तेल आउ गोटे रक्त भंडार करदौन ना से विषय भी है नहीं तेणु एमि जदि देखा कौ मंत्री हूँ कौ विधायक हूँ गोटे स्पष्ट भाव से आसिक कहतु आम केन्द्रापड़ा जिले में एमती गोटे कम करूँ जहाँकि सारा ओडिशा को बा सारा ओडिशा रे केन्द्रापड़ा जिलार गोटा ना बढ़ गोटा ना आम केन्द्रापड़ा जिला को लोक मैंने चिन्हे यही बाबद से कही दिंतु आम जानू हाँ केन्द्रापड़ा गोटा उन्नति आउ जदि से जिनस है ताले ये बारंबार जितवा हारिबा ये छिड़ा हवा ये गोटे निर्वाचन नामक मात्र एक प्रक्रिया तेणु सी मंत्री थी जेते से विधायक थी जेते से केन्द्रापड़ा लोकंर कौन उन्नति हबार ना कि किसी असुविधा किसी परिवर्तन हबार ना गोटे जिनस मन रखु सरकारी स्कूल अंडा दि जाऊँगी सार्ट दौरान पेंट दौरान सबू दौरान सरकारी स्कूल सबू दौरान ताले सरकारी स्कूल टाक पिला कहीं जाऊना कहीं प्राइवेट स्कूल को समझ जाऊँच सरकार अंडा देले छतुआ देले सार्ट देले पेंट देले दरकार पड़े बही पतर खाता सबू जोता सबू दौरान किंतु कौन दौना शिक्षक दौना जो माने मूल्यबोधर शिक्षकता करें से शिक्षक संख्या से कम जोटी प्रत्येक स्कूल 5टा श्रेणी की 2टा 3टा ए बाबद दौरान आउ जो भी 2 जन 3 जन शिक्षक शिक्षयित्री रहिले से माने अधा दिन आसिक भुवनेश्वर पीएमजी रे बसिले तेणु ये सामान जिनस मेडिकल स्तर को पलि आसतु सरकार केवल मेडिकल स्तर में आप खोलदे बड़ बड़ बिल्डिंग करी खाली लिखिदे ये हस्पिटाल सी हस्पिटाल किंतु से डॉक्टर ना सिस्टम ना ताले जदि से सिस्टमटा था से जो दामराउत हूँ से प्रसन्न आचार्य हूँ नव दास हूँ से XYZ जी हूँ से तो सांगे सांगे गवर्नमेंट हस्पिटाल आसे से दौड़ी प्राइवेट कहीं जाऊला ये अच्छा आपड़ जब देखिए गोटे नेता जदि गोटे असुविधा पड़ जाऊँगी ताको एयरलिफ्ट करके प्राइवेट हस्पिटाल को नि जाऊँगी जदि साधारण लोक गोटे कौटी केन्द्रापड़ा मरी माने मृत्यु सहित संग्राम करी आसिक पहुँचला से प्राइवेट पाखे सांग सांग कहूँ आज्ञा बेड ना बेड सर जाइए तेणु ये बेडटा जन्म कौटी हो किए जन्म करा बुझीपार तेणु जो कहुए गणतंत्र जननी होती जनता ये जनता जननी सत
जननी गर्भपात करुँच सत गर्भवती होउचंती सत किंतु से जो गर्भ जन्म दे सारा पर जो माने जो संतानटा जन्म होउची जो नेता आकार जे जन्म होउची सी जननी की केते प्रतारणा दौची प्रतिश्रुति देकर पीड़िता करूची से जिनस जो दिन गणतंत्र जननी बा जनता माने बुझीजिवे से दिन केवल केन्द्रापड़ा नुहे सारा ओडिशा